हां पड़े ना करो अबे आओ आओ झड़ा नाइ म आ जो जल्दी करिया तेरा के मुनोल भरी ना आजा के नाही जा ठीक जा आजा पड़ा आजा सब लेट होला ना रे थोड़ी ले जा जा सापा मार जा ओए ओए ना आजा संध्या संध्या कोण भूक लागी भूक लागी खाई देलो पूरा सीरियस लोक हां नाही थाव मोर चलबो तण धरतो रानी ए अजा हां ताले आसिलो हां मो बोध देखि नथिल ना तमे केवल खाई गेलो मु खाइबा पळैली अच्छा जाबो समय और डालवा तो हां और और डालवा तीन थर खाउची ना हां हां ए अजा हां ए जो माटी भांडुडा धरची बोली कहलो हां तेल धरिचो हां अच्छा कोन गोटे प्रकार तेल धरिचो ना आउ केते प्रकार तेल नाइ सत्य तेल अछि अच्छा कोन कोन तेल अछि दे कहि पारिबो कहबो ना कहलो मागी राशि जोड़ा कहिलो तोरा बिना भाई के मत बना मागी राशि जोड़ा कहिलो तोरा बिना भाई के मत बना मागी राशि जोड़ा कहिलो तेरे कोइले कोन कहिलो ओरिसा कहिलो तेरे कोइले एडी भाई हां तमरे दास बाबू बा हां से लोकल माल दिए दलदली पड़ारू आछचंदी ना हां अच्छा कोन सब आनिचो दलदली पड़ारू मुटे सुने कहबा क्या कहबो हां कहलो कलिकता माटा सदाई खाइले मन दुनिया रंदारी कलिकता माटा सदाई खाइले मन दुनिया रंदारी कलिकता हां से माइक सेट बिलाउटे डाकिलो भलो करी डाक एरे माई दिबला माइकिना बिला घुमरे अरे तोर एते नी तो होउची रे साउंड लाई कोन केते पैसा दिया जीव नै बाबा मने रखि देबो मु एबे ला साउंड एबे हला कोन म एबे हला कोन एबे हला म भलो नाम दउछ बोसा दे साउंड क्लियर होनी हां जा हां अच्छा भाई हां के बा भाउजो नाही नाही आउ ए नातुणी हां नातुणी साली फाली को नहीं के आस्थान तो ना होला तुम साली फाली नहीं के आसबो ना नातुणी नहीं के आइबो कोन लाइन मारो ना कोन अरे मु नले कोन ला हमर पिला गुडा थिले असीमा जाते लाइन होबा एटी सुनो मान किनता दे मते सुनो भाई सेपट कोन कहउछ एपट मते सुनो एबे नुआरी बा हेची नुआ भाई हां हेले हाटुकू आसी अभ्यास थिला आज्ञा या ए दुईटा दी जन को भाई हां हां भलो कथा कहउछ है तो आसलु कोन आसलु तो दी जन को बाहा कहि पारन हां किंतु गोटे स्त्री दीटा स्वामी कोन बाहा जाय तमे से राती रे मार्केट को जीवो से दिन बेला हाटू को कोन मोबाइल रे देखु ना ओ मोबाइल रे देखु ना दुईटा बाहाउती आज काली बोले सब सीरियल रे दीटा भाई हम मोबाइल मूलरू हम चलो चलो नाही आरो केंती हम तमे केदी କଥା दीटा सिमी दी
ଅନାନ୍ତୁ ଏମିତି କଥା ହଉଛୁ ହଁ। ପାଟିରେ କଥା ହଉଛୁ। ଆଜିକାଲି ଗୋଟେ ମୋବାଇଲ କିଣୁଛନ୍ତି ଦିଟା ସିମ୍ ହଁ ହଁ ଗୋଟେ ମୋବାଇଲରେ ଦିଟା ହଁ ବିଏସଏନଏଲ କୁ ଜିଓ ଶୁଣ ହଁ। 2 ଜଣଙ୍କୁ ବାହା ହଉ ହଁ 5 ଜଣଙ୍କୁ ବି ବାହା ହଉ ହଁ। ଆମର ସେଥିରେ କହିବାର ନାହିଁ କିଛି ନାହିଁ ତୁ କଣ ଧରିଛି ଆମେ କହିବୁ କଣ ଆଣିଛନ୍ତି ସେ ବିଷୟରେ ଟିକେ ଆମେ କହିବୁ ଆଜ୍ଞା କହିବ ହଁ କହିଲ ଭାଇ ମୋର କଟକି ପାନ ଗୁଆ ଗୁଡ଼ି ମିଶି କହିଲା ତୁନା ଭାଇ ମୋର କଟକି ପାନ ଗୁଆ ଗୁଡ଼ି ମିଶି କହିଲା ତୁନା ଯୁବତୀ ଖାଇଲେ ପୁରୁଷର ସିମେ ଯୁବତୀ ଖାଇଲେ ପୁରୁଷର ସିମେ ଆଜ୍ଞା ସେ ଭାଇ ହଁ ଆଉ କହିଲ ତ ଭଲ କହିଲ ହଁ କିନ୍ତୁ ମୋର ଟିକେ କାହିଁ ଡାଉଟ୍ ହେଲା ମ କଣ କାହିଁ କହିଲ କଟକି ପାନ ହଁ। ଠିକ ଅଛି ଗୁଆ ଗୁଣ୍ଡି ଖଇର ଚୂନ ହଁ। ଇଏ ବି ଠିକ ଅଛି ଠିକ ଅଛି ଯଦି ପାନ ଖାଇବ ହଁ। ଗୁଆ ଟିକେ ନିହାତି ଦରକାର ହଁ। ବିରି ହେଇ ପଡିବ ହଁ। ଖଇର ହେଇ ପଡିବ ଚୂନ ବି ଲାଗିବ ହଁ। ଇଏ ତ ଠିକ ଅଛି ହଁ। କିନ୍ତୁ ଯୋଉ କହିଲ ହଁ। କଣ କହିଲ ହଁ ଯୁବତୀ ଖାଇଲେ ଖାଇଲେ ପୁରୁଷର ଆସିବେ ହଁ। ଦୁଧ ଖାଇଦେଲେ ହେଇବ ଯିବ ମତେ କାହିଁ ଲାଗୁଛି ଏଇଟା ଶୁଦ୍ଧ ମିଛ କଥା କି କଥା କେମିତି କହୁଛ? ଆଁ? କେମିତି ଶୁଣ ହଁ। କି କଥା କହୁଛ ଆଜ୍ଞା ଆଜିକାଲି କଣ ନ ହଉଛି ମାନେ କଣ ନ ହଉଛି ମାନେ ଏମିତି ଗୋଟେ ପାନ ତମେ ଦେଇଛ ହଁ। ଯେ ଯୋଉ ପାନ ଦେଇ ଗୋଟେ ସ୍ତ୍ରୀ ଲୋକ ଖାଇଦେଲେ ସେଇ ସ୍ତ୍ରୀ ଲୋକକୁ ଦେଖିଦେଲେ ଗୋଟେ ପୁରୁଷ ଫସିଯିବ ଫସିଯିବ ଆଜ୍ଞା ଆଜ୍ଞା ଗୋଟେ ଜିନିଷ ଦେଖେଇଲ ମୁଁ କେବେ- ହଁ ମୁଁ କାହିଁକି ମୁଁ ଫସିଯିବ ଆଜ୍ଞା କହୁଛି କହିବି କି ହଁ। ତାର ପାଟିଟା ଟିକେ ଲାଲ ହେଇଯାଇଥିବ ହଁ। ଚୁପଉଥିବ ହଁ। ବୁଢୀ ଲୋକଟା ଆଚ୍ଛା ଆଚ୍ଛା ତା ଫସିଯିବ ଆଉ ଏଇଭଳିଆ ବୁଢାକୁ ଯଦି ବାସନ କି ଗଡରେଜ ଲଗାଯାଏ କି କଲର ହେଲେ କଳା ହେଇଗଲେ ଫଟିଯିବ ନା ନାହିଁ ଆଉ ତମେ ଏ ବୁଢାଟାକୁ ଧଳା କରି କାହିଁ ଧରିକି ଆଇଛ ଆରେ ମୁଁ କାଲି ପାନ ଖାଇଛି ମୋର ତଳ ଆଡୁ ସେଇଟା ପାୱାରଫୁଲ ପାନଟା ଆଚ୍ଛା ଆଚ୍ଛା ତଳ ଆଡୁ ସେଇଟା ଆସ୍ତେ ଆସ୍ତେ ଧୀରେ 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 ଉପରୁ ଆଡକୁ ହବ ଏ ଅଜା ହଁ ତମେ ଏକା ଭଲ ଜାଣିଛ ଆଉ ଆଉ ଏମାନେ କଣ ଜାଣିଛନ୍ତି ସେ ଜିନିଷ ଆଜ୍ଞା ହଁ। ନ ଜାଣି କାହିଁ କହୁଛ ସବୁବେଳେ ନାଇଁ ଆଜ୍ଞା ଆମକୁ ବହୁତ ଡେରି କରୁଛନ୍ତି ନାଇଁ, ଆପଣ। ନାଇଁ ନାଇଁ ଏ ଅଜା ହଁ। ସତରେ ଏଇଟା ନା ଏଇଟା ସତରେ ସତରେ ତ ହଁ ଏଇ ଆମର ବଡ ପଣ୍ଡାକୁ ଦେଖୁଛ ହଁ ତାର ବି ଧଳା ହେଇ ଆସିଲାଣି ହଁ, ତାକୁ ବି ପାନ ଦେଇଦେଲେ ତା ତଳ ପଟରୁ ଧୀରେ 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 ଉପରକୁ ହବ ଆଉ ନଉନ ଖଣ୍ଡେ ଦେଇକି ପାଟିରେ ହଁ ଦେଇକି ଦେଇଦା ଆରେ ରୋଟି ହଁ ପରା, ହାତ ପସରା ନ ପକେଇଲେ ଦେଇପାରିବୁନି ଆଜ୍ଞା ଡେରି ହେଇଯାଉଛି ଆମକୁ ଡେରି ହଉଛି ହଁ କାହିଁ ଡେରି ହଉଛି ବା? ପଳେଇବୁ ଆଜ୍ଞା ହଁ ତୋର ବେଳ ହେଉଛି ଭାଇ ଅଟୋ ଆଉ କରିବା ନାହିଁ ତୋର ବେଳ ହେଉଛି ଭାଇ ଅଟୋ ଆଉ କରିବା ନାହିଁ ଫେରିବା ବେଳକୁ ତୋର ହୋଇବ ଫେରିବା ବେଳକୁ ତୋର ହୋଇବ ଏ ଅଜା ଆଜ୍ଞା ଆମର ଏଇ ହାଟଟି ହଁ ତ୍ରିପୁର ରାଜାଙ୍କ ଅଧୀନରେ ଯାଉଛି ହଁ, ହଁ। ତେଣୁ ଏଇ ହାଟକୁ ବଟିବାଲା ମଧ୍ୟ ଆସନ୍ତି ହଁ। ଯଦି ବଟିବାଲା ଆସନ୍ତି ହଁ। ତମେ ତାକୁ କିଛି ମାନେ ସୁରୁଖୁରୁରେ ବଟିଟା ତାଙ୍କର ଦେଇଦବ ହଁ ପୋଲିସ ବାଲା ମଧ୍ୟ ଆସନ୍ତି ହଁ। ଯୋଉ ଦଙ୍ଗଲି ପଡେ ହଁ। ସେ କଣ ଟିକେ ଆଉ ଗଞ୍ଜେଇ ଧରିଛୁ ଆଚ୍ଛା ସେଇଥିପାଇଁ ତାଙ୍କୁ ଯେ ସେଇଥିପାଇଁ ଆମେ ଲାଇସେନ୍ସ କରୁଛୁ ଲାଇସେନ୍ସ କରିଛନ୍ତି ହଁ ଆରେ ବାପରେ ତାହେଲେ ତ ହେଭି ବେପାରୀ ଆଉ ଆଉ ଆମେ ଛାଟ କାଟିଆ ବେପାରୀ ନୁହଁ। ଭାରତ ସରକାର ତ ଆମର ଗଞ୍ଜେଇ ବେପାର ପାଇଁ ଲାଇସେନ୍ସ ଦଉନାହାନ୍ତି ଆମକୁ କିନ୍ତୁ ଦେଇ ଦେଇଛନ୍ତି ତମେ ଦୁବାଇରୁ କରିଦବ ଆଉ ଆଉ ଆମେ ପାକିସ୍ତାନରୁ ଆଚ୍ଛା ହଁ ପାକିସ୍ତାନରୁ ଆଉ ଜଣା ବି ପଡୁଛ ସେମିତି ପାକିସ୍ତାନ ଦୁଧ ଚାଲିଛି ଏଇଠି ହଁ ଏ ଆଜ୍ଞା ଏମିତି ଗୁଳି ଫୁଟେଇ ଦେବେ ହଁ ଗୋଟେ ଯିବ ନାହିଁ ହଁ ଜଗିଛନ୍ତି ଆମର ଯବାନ ନାଇଁ ଆମେ ଓଡ଼ିଆ କହୁଛୁ ପାକିସ୍ତାନୀ ଗୋଟେ ଚାଲନା ମିଳିଛି ଜାଣିବ କଣ ସିଏ ତମେ ତ କହୁଛ ସେଠି ଦେଖାବି ଯାଉଛି ତାପରେ ତମର ଲାଇସେନ୍ସ ପାକିସ୍ତାନ ନା ହଁ ସତ୍ୟ ନା ତେଣୁ ଟିକେ ହୁସିଆର ରହିବ ସିଏ ବି ଆସିବେ ଓଡ଼ିଆ କହିଲେ ମୋତେ ସୁଟ୍ କରିଦେବେ ଆଜ୍ଞା ଆମେ ହାଟ ବସଉଛୁ ଆଜ୍ଞା ଆମେ ହାଟଟା ସବୁ ବିଶୃଙ୍ଖଳା ନ କରି